ሰዓት 9 ኣኺሉ ካብ ስቱድዮ ዜና ኤር ቲቪ ዜናዊ መሰናዶና ንፍልም ኣሉና። ከመይ ተምስዩ ዝኸበርኩም ተዓዘብትና? ንሎሚ ረቡዕ 10 ነሓሰ ዝተዳለወ ዜናታት ውሽጥን ወጻእን ሒዘልኩም ቀሪበ ኣለኹ። ዜና ዘንብብን ምሳኹም ዝጸንሕን ሚካኤል ሓድጉ። ፈልማ ግን ቀንዲ ነጥብታቱ እቕድም። ሎሚ ብዝተገብረ ምርመራታት ክልተ ዜጋታት ብኮሮና ቫይረስ ምልካፎም ክረጋገጽ እንከሎ፣ ትሽዓተ ድማ ተፋንዮም። ኣብ ከተማ ሰንዓፈ ኣብ ዕቃበ ባህላዊ ውርሻን ቅርስታትን ዘተኮረ ኣስተምህሮ ተዋሂቡ። ኣብ ማእከል ሕክምና ፊስቱላ መንደፈራ መጠን ሕውየት ልዕሊ 99 ሚእታዊት ምዃኑ ተገሊጹ። ኣብ ዜናታት ወጻኢ፣ ቻይና ብጉዳይ ምንጻል ደሴት ታይዋን ዜሮ ተጻዋርነት ከም ዘለዋ ደጊማ ነጺራ። ህላወ ሰራዊት ኣሜሪካ ኣብ ሶርያ ቀንዲ ጠንቂ ሽበራዊ ምስፍሕፋሕ ምዃኑ ሩስያ ሓቢራ። ሩስያ ናብ ሰለስተ ሃገራት ማእከላይ ኤውሮጳ ክትገብሮ ዝጸንሐት ሰደድ ባህርያዊ ጋዝ ከም ዘቋረጸቶ ኣፍሊጣ። ዝርዝር ዜና። ፈለማ ሓበሬታ ካብ ሚኒስትሪ ጥዕና። ሎሚ ኣብ መመርመሪ ማእከላት ዞባ ማእከል ብዝተገብረ ናይ ላቦራቶሪ መርመራታት ክልተ ዜጋታት ብኮሮና ቫይረስ ምልካፎም ተረጋጊጹ ኣሎ። ኣድራሽኦም ድማ ቪላጆን ዓዲ ቀይሕን እዮም። እዚ ከምዚ ኢሉ እንከሎ፣ ኮሮና ቫይረስ ተረኺብዎም ኣብ ሆስፒታል ዞባ ማእከል ተዓቂቦም ክንክን ክግበረሎም ዝጸንሑ ትሽዓተ ዜጋታት ሓውዮም ተፋንዮም ኣለዉ። በዚ መሰረት፣ ጠቕላላ ቁጽሪ ብኮሮና ቫይረስ ዝተረፉ ዜጋታት ክሳብ ሎሚ 10,128 በጺሑ ኣሎ። 9,941 ካብዚኦም ሓውዮም ዝተፋነዉ፣ 103 ብሞት ዝተፈለዩ፣ 84 ድማ ገና ኣብ ሆስፒታል ተዓቂቦም ክንክን ዝግበረሎም ዘለዉ እዮም። ሚኒስትሪ ጥዕና፣ 10 ነሓሰ 2022። ናብ ካልእ ዜና ምስ ንሰግር፣ ክፍሊ ባህልን ስፖርትን ዞባ ደቡብ ኣብ ከተማ ሰንዓፈ ኣብ ሌላን ዕቃበን ባህላዊ ውርሻ ብሓፈሻ፣ ኣብ ቅርስታትን ናይ ቅርሲ ቦታታትን ድማ ብፍላይ ዘተኮረ ኣስተምህሮ ንተቐማጦን ሰራሕተኛታትን ወዲቡ። ኣብቲ ብ5 ነሓሰ ዝተዋሃበ ኣስተምህሮ፣ ክኢላታት ስነ ቅርሲ እቲ ዞባ ንስነ ጥንታዊ ጸጋታት ዞባ ደቡብ፣ ኣገዳስነት ቅርስታትን ናይ ቅርሲ ቦታታትን፣ ደረጃ ዕቃበ ቅርስታትን ቀንዲ ስግኣቶምን፣ ሜላታት ዕቃበ ቅርስታት፣ ከምኡ እውን ሓፈሻዊ ትሕዝቶ ዘይጭበጡ ባህላዊ ውርሻታት ኣመልኪቶም ሰፊሕ መግለጺ ኣቕሪቦም። ንዞባ ሰንዓፈ ከም በለው ከለው፣ እምበይቶን መጠራን ዝኣመሰሉ ዝተለለየን ገና ዘይተለለየን ሰፊሕ ናይ ቅርሲ ቦታታት ዝሓቖፈ ሃብታም ቦታ ምዃኑ ዝጠቐሱ እቶም ክኢላታት፣ ቅርስታት ብዘይካቲ ብጸሓይ፣ ዝናብን ንፋስን ዝወርዶ ዕንወት፣ ሰባት እውን ብኣፍልጦን ብዘይኣፍልጦን ዕንወት የውርድሉ ስለ ዘለዉ፣ ተቐማጦ ሰንዓፈ ኣብ ከባቢኦም ንዝርከብ ቅርስታት ክሕልውዎን ክከናኸንዎን ተላብዮም። ተሳተፍቲ ብወገኖም፣ እቲ ኣስተምህሮ ኣገዳስን እዋናውን ብምዃኑ፣ ኣብ ገጠራት ንዝነብር ህዝቢ እውን ብዝሰፍሐ መልክዕ ክወሃብ ብምዝኻር፣ ዝተለለየ ቅርስታትን ቦታታትን ናይ ሓለዋ ውሕስነት ዝረኸበሉ ኩነታት ክናደ ተላብዮም። ዋና ዳይሬክተር ክፍሊ ባህልን ስፖርትን ዞባ ደቡብ ኣቶ ኣብርሃም ዮሃንስ ኣብ ዘስምዖ መዛዘሚ ቃል፣ ንኣገዳስነት ቅርስታት ጠቒሱ፣ ተቐማጦ እቲ ከባቢ ነቶም ናይ ምርምር ኩዕታን ስርሓትን ዝጽበ ዘሎ ቅርስታትን ቦታታትን ብግቡእ ክሕልዉ ኣተሓሳሲቡ። ኣብ ማእከል ሕክምና ፌስቱላ መንደፈራ ካብ ዝተኻየደ መጥባሕቲ ልዕሊ 99 ሚእታዊት ዕዉት ምዃኑ ተገሊጹ። ወኪል ኤሪና ዘርኣይ ብርሃነ ዘዳለዎ ጸብጻብ ዮናስ ኣብርሃም። ኣብ ማእከል ሕክምና ፌስቱላ መንደፈራ በብእዋኑ ን1,700 ግዳያት ፌስቱላ ዝኾና ኣዴታት ዝተሓላለኸ መጥባሕቲ ከም ዝተኻየደን 99.9 ሚእታዊት ዕዉት ከም ዝነበረን ክኢላ መወልዳን ዶክተር ሃብተ ሃይለ መለኮት ገሊጹ። ዶክተር ሃብተ ነዚ ዝገለጸ፣ ኣብቲ ማእከል ዑደት ንዝፈጸሙ ኣባላት ማሕበር ኤርትራውያን ተቐማጦ ቤይሩት ነበር ኣብ ዝሃቦ፣ ንጠንቂ ሳዕቤናትን ኣገባብ ፍወሳን ፌስቱላ ከምኡውን ክግበር ዘለዎ ጥንቃቐ ዝምልከት መብርሂ እዩ። ኣብቲ ብ9 ነሓሰ ዝተኻየደ ምብጻሕ፣ ዑደተኛታት ልዕሊ 120,000 ናቕፋ ዝግመት ክልተ ሓጸብቲ ክዳውንቲ ማሽናት፣ ከምኡውን ሃለኽቲ ነገራትን ክዳውንትን ዘጠቓልል ንብረት ነቲ ማእከል ኣረኪቦም። ጠርናፊ ናይቲ ጉጅለ ኣቶ ሚካኤለ ተስፋማርያም ኣብ ዘስምዖ ቃል፣ ኣባላት ማሕበር ኣብ ዝተፈላለየ እዋን ኣብ ከተማ ቤይሩት ዝነበሩ ኣብዚ እዋን እዚ ግን ኣብ ኤርትራን ኣብ ዝተፈላለያ ሃገራትን ዝቕመጡ ምዃኖም ብምጥቃስ፣ እቲ ዝገብርዎ ንዋታዊ ሓገዝ መርኣያ ኣድናቖቶምን ደገፎምን ነቲ ዝሰላሰል ዘሎ ዕማም ምዃኑ ገሊጾም። ሜዲካል ዳይሬክተር መወከሲ ሆስፒታል መንደፈራ ዶክተር ዮናስ ክፍለማርያም ብወገኑ፣ ነቲ ተበግሶ ብምምስጋን፣ ከምዚ ዝበለ ምብጻሕ ሞራል ተሓከምቲ ኣብ ምብራኽን መስርሕ ፍወሳ ኣብ ምቅልጣፍን ኣስተዋጽኦ ከም ዘለዎ ኣረዲኦም። በጻሕቲ ኣብቲ ማእከል ንዝግበር ኣተኣላልያ ግዳያት ፌስቱላ ድሕሪ ምዕዛብ፣ ምስ ተሓከምትን ኣለይትን ተዘናጊዖም። ኣብቲ ዑደት ዝተሳተፋ ነበርቲ ኤሮጳ ዮርዳኖስ ተኽለን ፌቨን በራኽን ኣብ ዝሃብኦ ርእይቶ፣ ነቲ ብዛዕባ ማእከል ሕክምና ፌስቱላ ብመራኸቢ ብዙሃን ዝሰምዖ ዝነበራ ሓበሬታ ብቐረባን ብዕምቀትን ክፈልጥኦን ክብደቱ ክርድኣን ከም ዝኸኣላ ብምግላጽ፣ ኣብ መጻኢ ዓቕመን ዘፍቅዶ ኣበርክቶ ክገብራ ቃል ኣትየን። ኣብ ንኡስ ዞባታት ዓዲ ዃላን ማይ ዓይንን ተሳተፍቲ ወፍሪ ተማሃሮ ንልምዓት ብጥሉል ክራማት ተሰንዮም ውጽኢታዊ መደባት የሰላስሉ ኣለዉ። ብመሰረት ሓበሬታ ክኢላ ምግራብን እንስሳ ዘገዳምን ኣብ ንኡስ ዞባ ዓዲ ዃላ ኣቶ ተኽለማርያም ሃይለ፣ ካብ 7 ሓምለ ኣብ ንቑጣታት ምምሕዳራት ከባቢ ማይ ላፎ፣ ቤት ገብርኤል፣ ዳዕሮ ኩንዓት፣ ገዛ መደባይን ሓውሲ ከተማ እንዳ ገርጊስን ዝተዋፈሩ ኣስታት 620 ተማሃሮ፣ ብኣለይቶምን ክኢላታት ሕርሻን እናተመርሑ ዛጊድ ልዕሊ 110 ኪሎ ሜትር ቅናታዊ ዛላን 5800 ትርብዒት ኪሎ ሜትር፣ ይቕሬታ፣ 5800 ትርብዒት ሜትር ከትርን ክሰርሑ እንከለዉ፣ 3.2 ኪሎ ሜትር ናይ ሓመድ ጽርግያ ከም ዝጸገኑን ጎዳጉዲ ብምኹዓት ፈልስታት ከም ዝተኸሉን ክፍለጥ ተኻኢሉ ኣሎ። እቲ ስራሕ ምፍዋስ ማይ ኩዖታት ዲጋ ሶሞሞ፣ ከምኡ እውን ምጽጋን ብክራማት ዝተበላሸወ ጽርግያ ዓዲ ኾተዮ እንዳ ገርግስ ከም ዘጠቓልል ኣለይቲ ተማሃሮ ሓቢሮም። ኣብ ንኡስ ዞባ ማይ ዓይኒ እውን ተማሃሮ ኣብ ምስራሕ ዛላታትን ከትርታትን፣ ከምኡ እውን ምጽጋን ብውሕጅ ዝተበላሸወ ጽርግያን ምኹዓት ጎዳጉድን ዘተኮረ ስራሓት የሰላስሉ ከም ዘለዉ ነቲ ስራሕ ዝመርሕ ዘሎ ክኢላ ምዕቃብ ማይን ሓመድን መንእሰይ ዳዊት ክፍሎም ገሊጾም። በቲ ኣብ ንቑጣታት ሓውሲ ከተማ ማይ ዓይኒን ኩዓቲትን ዝሰላሰል ዘሎ ዕማም ዛጊድ 14,120 ሜትር ቅናታዊ ዛላን 322 ሜትር ኪዩብ ከትርታትን ክስራሕ እንከሎ፣ ንመትከሊ ፈልስታት ዝኸውን 800 ጎዳጉዲ ከም ተዃዕተ ሓላፊ ሕርሻ ኣብቲ ንኡስ ዞባ መንእሰይ ታድዮስ ሚካኤል ኣፍሊጡ። ኣብ ዞባ ሰሜናዊ ቀይሕ ባሕሪ ቁጽሪ ወለንታውያን ለገስቲ ደም ብምብራኽ ትሕዝቶ ሃገራዊ ባንክ ደም ንምስሳን ሓያል ጻዕሪ ይካየድ ኣሎ። ወኪል ኤሪና ኢብራሂም ዑመር ዘዳሎ ዜናዊ ጸብጻብ ያሲን ሳልሕ ከቕርቦ እዩ። ኣብ ዞባ ሰሜናዊ ቀይሕ ባሕሪ ቁጽሪ ወለንታውያን ለገስቲ ደም ብምዕባይ ትሕዝቶ ሃገራዊ ባንክ ደም ንምስሳን ሓያል ጻዕሪ ይካየድ ከም ዘሎ ጨንፈር ሃገራዊ ማሕበር ወለንታውያን ለገስቲ ደም ትማሊ 9 ነሓሰ ኣብ ዘካየዶ ገምጋም ገሊጹ። ማሕበር ኣብ ንኡስ ዞባታት ባጽዕ፣ ናቕፋ፣ ኣፍዓበት፣ ጊንዳዕ፣ ሽዕብ፣ ፎሮን ገልዓሎን ከም ዝነጥፍ፣ እንተኾነ ግን ናይ ምልጋስ ደም መደባት ኣብ ባጽዕ፣ ጊንዳዕ፣ ናቕፋን ኣፍዓበትን ጥራይ ከም ዝሰላሰል ዝሓበረ ኣቦ ወንበር እቲ ጨንፈር ኣቶ ኣሕመድ ጃዕፈር፣ ኣብ 2021 2022 ኣስታት 1000 ከረጢት ደም ከም እተለገሰ ኣብሪሁ። ኣብ ከተማን ሓውሲ ከተማን ተሓጺሩ ዘሎ ንጥፈታት ንምስፋሕ፣ ኣብ ጥቕምን ኣገዳስነትን ልግሲ ደም ዘተኮረ ጽዑቕ ጎስጓስን ኣስተምህሮታትን ኣብቲ ርሑቕ ከባቢታት ምክያድ፣ ካብቲ ቀዳምነት ዝወሃቦ መደባት ስራሕ ከም ዝኾነ እውን ኣፍሊጡ። ዳይሬክተር ጨንፈር ሚኒስትሪ ጥዕና ዞባ ሰሜናዊ ቀይሕ ባሕሪ ኣቶ ተስፋይ ተስፋጽዮን ብወገኑ፣ ትሕዝቶ ሃገራዊ ባንክ ደም ንምስሳን ዝካየድ ዘሎ ወለንታዊ ልግሲ ደም ዕቤት የርኢ ከም ዘሎ ጠቒሱ፣ ማሕበር ዘሰላስሎ ንጥፈታት ንምዕዋት ዘድሊ ምትሕብባር ከም ዝግበር ኣረጋጊጹ። ተሳተፍቲ ብወገኖም፣ ንጥፈታት ወለንታውያን ለገስቲ ደም ኣተባባዒ እናኾነ ይመጽእ እኳ እንተሎ፣ ቁጽሪ ኣብ ከተማ ባጽዕን ከባቢኣን ዝርከቡ ወለንታውያን ለገስትን ብዝሒ ኣብዚ ዓመት ዝተለገሰ ደምን ዝመጣጠን ስለ ዘይኮነ፣ ኣቓልቦ ክወሃቦ፣ ዓመታዊ ክፍሊት ኣባላት ማሕበር ብዕቱብ ክስርሓሉ ዝብልን ካልእን ርእይቶታት ኣቕሪቦም። ኣብ መወዳእታ ዋና ዳይሬክተር ክፍሊ ምምሕዳርን ፋይናንስን ዞባ ሰሜናዊ ቀይሕ ባሕሪ ኣቶ ኣሚነ ከተማ፣ ማሕበር ክሳብ ሕጂ ዘሰላስሎ ንጥፈታት ኣተባባዒ ምዃኑ ብምሕባር፣ እቲ ዕማም ዝተማልአ ምእንቲ ክኸውን ዝርጋሐኡ ክሳብ ታሕቲ ብምውራድ ክነጥፍ ኣዘኻኺሩ። ክቡራት ተዓዘብቲ፣ ዝስዕብ ሃገራዊ ዜናታት ንምክትታልኩም ክትቅጽሉ ደጊመ ብኽብሪ ዕድም። ዜናዊ መሰናዶ ኤሪ ቲቪ እናቐጸለ፣ ክቡራት ተዓዘብቲ፣ ስለ ምክትታልኩም ኣዝየ የመስግን። ዜና ወጻኢ። ቻይና ኣብ ጉዳይ ምንጻል ደሴት ታይዋን ዜሮ ተጻዋርነት ከም ዘለዋ ሎሚ 10 ነሓሰ ደጊማ ነጺራ። ልኡላዊ ግዝኣታ ንዝኾነት ደሴት ታይዋን ብሰላማዊ መገዲ ንምጽንባራ ምቹእ ባይታ ከም እተጣጥሕ ዝገለጸት ቻይና፣ ነታ ደሴት ንምንጻል ዝካየድ ዝኾነ ፈተነ ንምዕጋት ኣድላይ ምስ ዝኸውን ሓይሊ እውን ክትጥቀም ድሕር ከም ዘይትብል ኣረዲኣ። ኣሜሪካ ብደሴት ታይዋን እትገብሮ ምትእትታው እናዛየደ ኣብ ዝኸደሉ ዘሎ እዋን፣ ኣብ መንጎ ቻይናን እታ ደሴትን ዘሎ ፍልልያት እናገፍሐ ይመጽእ ከም ዘሎ ይጥቀስ። ንምትእትታው ኣሜሪካ ብትሪ ትቃወምን እትኹንንን ቻይና፣ ንደሴት ታይዋን መልእኽቲ ንምትሕልላፍ ገዚፍ ወተሃደራዊ ልምምድ ከተካይድ ከም ዝጸንሐት ጸብጻባት የረድኡ። ምብጻሕ ኣፈኛ ባይቶ ወከልቲ ህዝቢ ኣሜሪካ ናንሲ ፔሎሲ ኣብ ደሴት ታይዋን ነቲ ኣብ መንጎ ቻይናን ኣሜሪካን ብሓደ ሸነኽ፣ ኣብ መንጎ ቻይናን እታ ደሴትን ድማ በቲ ካልእ ዝጸንሐ ኩነታት ዝኸፍአ ኣንፈት ኣትሒዝዎ ከም ዘሎ እዮም ናይ ቀረባ ተዓዘብቲ ዝጠቕሱ። ህላወ ሰራዊት ኣሜሪካ ኣብ ሶርያ ቀንዲ ጠንቂ ሽበራዊ ምስፍሕፋሕ ኮይኑ ከም ዘሎ ሩስያ ሓቢራ። ቀዋሚ ኣምባሳደር ሩስያ ኣብ ውድብ ሕቡራት ሃገራት ቫሲሊ ኔቤንዝያ ሎሚ 10 ነሓሰ ኣብ ኣኼባ ባይቶ ጸጥታ ኣብ ዝሃቦ መግለጺ፣ ኣሜሪካ ጸጋታት ሶርያ ንምዝማት ኣብ እተካይዶ ዘላ ወፍሪ ንሽበራውያን ከም ቀንዲ መሳርሒ ትጥቀመሎም ከም ዘላ ኣረዲኡ። በዚ ድማ ህላወ ሽበራውያን ኣብታ ሃገር ከብቅዕ እንተኾይኑ ኣሜሪካ ጠቕሊላ ክትስሕብ ኣምባሳደር ኔቤንዝያ ጸዊዑ። ኣሜሪካ ኣንጻር ሽበራ ንምቅላስ ብዝብል ምኽንያት ኣብ 2014 ብዘይፍቓድ መንግስቲ ሶርያ ናብታ ሃገር ድሕሪ ምእታዋ፣ ህላወ ሽበራውያን ከም ዝሰሰነ ናይ ቀረባ ተዓዘብቲ ይጠቕሱ። ብመሰረት ሓበሬታ መንግስታት ሩስያን ሶርያን፣ ኣብቲ ኣሜሪካ ሰራዊታ ኣስፊራትሉ ዘላ ሰሜናዊ ክፋል ሶርያ፣ ሽበራውያን ብብዝሒ ተዓቒቦም ከም ዘለዉ ተፈሊጡ። ኣሜሪካ ሰራዊታ ካብ ሶርያ ከም ዝሰሓበት እኳ ቅድሚ ገለ ዓመታት እንተገለጸት፣ ጸጋታት ንምዝማት ዓስኪራትሉ ንዘላ ሰሜናዊ ክፋል እታ ሃገር ግና መሊሳ ተስፍሖ ከም ዘላ ይሕበር። ግዳማዊ ምትእትታው ሓደ ካብ ቀንዲ ጠንቅታት ምስፍሕፋሕ ሽበራውያን ኮይኑ ከም ዘሎ ክጥቀስ ጸኒሑ እዩ። ሩስያ ናብ ሰለስተ ሃገራት ማእከላይ ኤውሮጳ ክትገብሮ ዝጸንሐት ሰደድ ባህርያዊ ጋዝ ብጉዳይ ክፍሊት ከም ዘቋረጸቶ ብወግዒ ኣፍሊጣ። መንግስቲ ሩስያ ኣብ ዝሃቦ መግለጺ፣ ናብ ሪፓብሊክ ቼክ፣ ስሎቫኪያን ሃንጋርን ክካየድ ዝጸንሐ ሰደድ ጋዝ ኣብ ልዕሊ ሃገሩ ብሰንኪ ዝጸንዐ እገዳ መስርሕ ክፍሊቱ ክሳለጥ ስለ ዘይከኣለ ከም ዘቋረጸ እዩ ሓቢሩ ዘሎ። ንሩስያ ንምንጻል ኣብ ልዕሊኣ ዝግበር ዘሎ እገዳታት ኣብ ልዕሊ ኣተግበርቱን መሻርኽተንን ከቢድ ሃስያ ከስዕብ ከም ዝኽእል ኣቐዲሙ ክሕበር ጸኒሑ እዩ። ሩስያ ነቲ ኣብ ልዕሊኣ ዝውሰን ዘሎ እገዳታት መልሰ ግብሪ ንምሃብ፣ ናብ ኤውሮጳ እትገብሮ ሰደድ ጋዝን ነዳድን ከተቋርጾ ከም እትኽእል ከተጠንቅቕ ምጽናሓ ይዝከር። ብዘይካዚ፣ ሩስያ ተጻባእቲ ኢላ ንዝሰመየተን ሃገራት ባህርያዊ ጋዝ ብባጤራ ሩበል ክኸፍላ ከም ዝወሰነት ይጥቀስ። ቡልጋርያ፣ ፊንላንድ፣ ፖላንድ፣ ዴንማርክን ሆላንድን ብባጤራ ሩበል ምኽፋል ድሕሪ ምንጻገን፣ ኩባንያ ጋዝፕሮም ናብተን ሃገራት ንዝግበር ዝነበረ ሰደድ ከም ዘቋረጾ ኣይርሳዕን። ሃገራት ኤውሮጳ ካብ ጽግዕተኛነት ጋዝ ሩስያ ብቐሊሉ ክገላገላ ከም ዘይክእላ ዝጠቐሱ ጸብጻባት፣ ሩስያ ናብተን ሃገራት እትገብሮ ሰደድ ብምሉእ ምስ እተቋርጾ፣ ኣብ ልዕሊአን ከቢድ ማሕበረ ቁጠባዊ ቅልውላው ክስዕብ ከም ዝኽእል የጠንቅቑ። ቻይናን ሞንጎልያን ዲፕሎማስያውን ቁጠባውን ዝምድነን ንምድንፋዕ ክጽዕራ ተሰማሚዐን። እዚ ስምምዕ እዚ ዝተበጽሐ ሚኒስተራት ጉዳያት ወጻኢ ክልቲአን ሃገራት ብ8 ነሓሰ ኣብ ኡላንባታር ሞንጎልያ ኣብ ዘካየድዎ ርክብ እዩ። ቻይናን ሞንጎልያን ኣብ ምድንፋዕ ቁጠባ፣ ንግዲ፣ ወፍሪ፣ ዕደና፣ ጸዓት፣ ትምህርቲ፣ ቴክኖሎጂን ሕርሻን ክተሓጋገዛ ምዃነን ኣብቲ ናይ ላዕለዎት ሰብ መዚ ርክብ ገሊጸን ኣለዋ። ብዘይካዚ ቻይናን ሞንጎልያን ኣብ ምምዕባል ጽላት መጓዓዝያ፣ ምግታእ ለበዳ ኮቪድ-19ን ምምካት ምድረበዳነትን ብሓባር ከም ዝሰርሓ እውን ኣፍሊጠን። ንልኡላውነትን ግዝኣታዊ ሓድነትን ቻይና ዝለዓለ ክብሪ ከም እትህቦ ዝገለጸት ሞንጎልያ፣ ፖሊሲ ሓንቲ ቻይና ንዝጥሕስ ንጥፈታት ብትሪ ከም ትቃወሞ ኣብቲ ርክብ ሓቢራ። ቻይና ብወገና ኩሉ መዳያዊ ምዕባለታት ጎረቤታ ሞንጎልያ ንቕድሚት ክስጉም ዝከኣላ ከም እትገብር ኣነጺራ ኣላ። ቱርኪ ኣብ ዳህሳስን ኩዕታን ነዳድን ባህርያዊ ጋዝን ትነጥፍ ሓዳስ መርከብ ናብቲ ምስ ግሪኽ ዘከራኽራ ምብራቓዊ ማእከላይ ባሕሪ ከም ዘዋፈረት ኣፍሊጣ። እታ መርከብ 55 ኪሎ ሜተር ኣብ ዝንውሓቱ ገማግም ባሕሪ ቱርኪ ንዘይተወሰነ ግዜ ዳህሳስን ኩዕታን ከም እተካይድ ፕረዚደንት ጣይብ ኤርዶጋን ሓቢሩ ኣሎ። እዛ ኣቐዲመን ንተመሳሳሊ ዕላማ ኣብቲ ከባቢ ካብ ዝተዋፈራ መራኽብ ቱርኪ ዝዓበየትን ዝማዕበለትን ዝኾነት መርከብ፣ ክሳብ 12,000 ሜተር ኣብ ዝዕምቆቱ ማያት ንጥፈታታ ከም እተካይድ ዝገለጸ ፕረዚደንት ኤርዶጋን፣ እቲ ተልእኾ ንልኡላዊ ግዝኣት ካልእ ሃገር ብኣሉታ ዝጸሉ ከም ዘይኮነ ኣነጺሩ። ይኹን እምበር፣ ቅድሚ ክልተ ዓመታት ንዝተኻየደ ተመሳሳሊ ንጥፈታት ቱርኪ ብትሪ ዝተቓወመት ግሪኽ፣ ነዚ ሓድሽ ተልእኾ እውን ብዕቱብ ትከታተሎ ከም ዘላ ኣፍሊጣ ኣላ። ቱርክ ኣብ 2020 ኣብ ዳህሳስን ኩዕታን ነዳዲ ዝነጥፋ ሰለስተ መራኽብ ናብ ምብራቓዊ ማእከላይ ባሕሪ ድሕሪ ምልኣኻ ምስ ግሪኽ ከም እተፈሓፍሐት ጸብጻባት የረድኡ። ብሰንኪ እቲ ዘይምቅዳው ድማ ክልቲኦን ሃገራት ኣብቲ ከባቢ ጽዑቕ ወተሃደራዊ መናውራታት ከም ዘካየዳ ኣይርሳዕን። በዚ ድማ እዚ ሓድሽ ተልእኾ ቱርኪ ነቲ ኩነታት ከየጋድዶ ናይ ቀረባ ተዓዘብቲ ስግኣቶም ይገልጹ። ኣብ ዝሓለፈ ወርሒ ሓምለ ኣብ ኣንታርክቲካ ብሰንኪ ክሊማዊ ነውጺ ትሑት መጠን ሸፈነ በረድ ከም ተራእየ ተሓቢሩ። ብመሰረት ጸብጻባት ኣብታ ወርሒ ዝተራእየ ሸፈነ በረድ ካብ 1991 ክሳብ 2020 ኣብ ወርሓት ሓምለ ካብ ዝተመዝገበ ብ7 ሚእታዊት ከም ዝጎደል ተፈሊጡ። ብዘይካዚ እቲ መጠን ኣብ ዝሓለፈ 44 ዓመታት ኣብ ኣንታርክቲካ ካብ ዝተራእየ ምንቁልቋል ሸፈነ በረድ እቲ ዝዓበየ ምዃኑ እቶም ጸብጻባት ኣነጺሮም። ኣብዚ ዓመት እዚ ብደረጃ ዓለም ብሓፈሻ፣ ኣብ ኣህጉር ኤውሮጳ ድማ ብፍላይ ዝተራእየ ልዑል መጠን ዋዒ ቀንዲ ጠንቂ ናይዚ ተርእዮ ምዃኑ ክኢላታት ይሕብሩ። ኣብ ኣንታርክቲካ ጥራይ ዘይኮነ፣ ኣብ ባሕሪ ኣርክቲክ እውን ተመሳሳሊ ክስተት ይረአ ከም ዘሎ ይጥቀስ። ኣብ ኣህጉር ኤውሮጳ ኣጋጢሙ ዘሎ መጠን ዋዒ ጠንቂ ሓደጋታት ደርቅን ባርዕ መሮርን ይኸውን ከም ዘሎ እውን ጸብጻባት የረድኡ። ብሰንኪ ክሊማዊ ነውጺ መጠን ምምካኽ በረድ ዓለምና ልዕሊ ዝኾነ ካልእ እዋን ዛይዱ ከም ዘሎ ኣቐዲሙ ክሕበር ጸኒሑ እዩ። ዝኸበርኩም ተዓዘብቲ፣ ዜናታት ንምዝዛም ኣርእስታት ዜና ክደግመልኩም። ሎሚ ብዝተገብረ መርመራታት ክልተ ዜጋታት ብኮሮና ቫይረስ ምልካፎም ክረጋገጽ እንከሎ፣ ትሽዓተ ድማ ተፋንዮም። ኣብ ከተማ ሰንዓፈ ኣብ ዕቃበ ባህላዊ ውርሻን ቅርስታትን ዘተኮረ ኣስተምህሮ ተዋሂቡ። ኣብ ማእከል ሕክምና ፊስቱላ መንደፈራ መጠን ሕውየት ልዕሊ 99 ሚእታዊት ምዃኑ ተገሊጹ። ኣብ ዜናታት ወጻኢ፣ ቻይና ኣብ ጉዳይ ምንጻል ደሴት ታይዋን ዜሮ ተጻዋርነት ከም ዘለዋ ደጊማ ነጺራ። ህላወ ሰራዊት ኣሜሪካ ኣብ ሶርያ ቀንዲ ጠንቂ ሽበራዊ ምስፍሕፋሕ ምዃኑ ሩስያ ሓቢራ። ሩስያ ናብ ሰለስተ ሃገራት ማእከላይ ኤውሮጳ ክትገብሮ ዝጸንሐት ሰደድ ባህርያዊ ጋዝ ከም ዘቋረጸቶ ኣፍሊጣ። ዝኸበርኩም ተዓዘብቲ፣ ንሎሚ ምሸት ዝተዳለወ ዜናዊ መሰናዶ ኣብዚ ይፍጸም። ስለ ምክትታልኩም ኣዝየ የመስግን። ዝናር ጥበባት ስዒባ ተቕርብ መደብ እያ። ብወገነይ ግን ሰላም።